କରବେ କେ? ଆମେ କହୁଛେ ବା। ବୁଝଲ କି ନାଇଁ? ନାଇଁ ବୁଝେ ଆମେ ଏନ୍ତା କଥାବାର୍ତ୍ତା ମାନେ। ଆଗ ଇତାକୁ ଇଶାରାରେ କରେ ନାଇଁ ବୁଝନ୍, ଡାଇରେକ୍ଟ କହିଲେ ବୁଝବେ। ଆଥିସି ହରିର ସାଙ୍ଗେ ବିହା ଯିବୁ ରଙ୍ଗେ ମା ପାର। ଆଥିସି ହରିର ସାଙ୍ଗେ ବିହା ଯିବୁ ରଙ୍ଗେ ମା ପାର। ଭାଗ୍ୟ ଦେଖିଲା ପରଲୋ ଆମ କରା। ଏ ମା ରାଧିକା ବୋଇଲେ ବାଇକି ଗେଲୁ, ଏ ପାପ ଚରିତ୍ର କାମ ଶିଖିଲୁ। ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆମେ କବୁ ନ ପାଇଲୁ ଯାରେ ନ ଏ ମୋର ହୃଦୟ କଙ୍କଣ ସଜନୀ ରେ ସଜନୀ। ଏ ମୋର ମନ୍ଦିର ଯାଏ କି ଭଞ୍ଜା ହାରି, ଭଞ୍ଜା ହାରି କଥା ଶୁନଲୁ କାଁ ରେ ବାବୁ ମୋବାଇଲ ବାଲା? ମୁଗଲ ବାଲା। ମୁଗଲ ବାଲା କି ମୋବାଇଲ ବାଲା? ହଁ ନା? ତୁମର କାଁ ନିଜର ଭଞ୍ଜା ହେ? ହଁ, ମୋର୍ ନିଜର ଭଞ୍ଜା। ହେତି ଲାଗି ତ କଥାରେ କହେସନ୍। କାଁ ବୋଲସନ୍? 100 ବାମନ ପେ ବୁଝା। ଆର୍ ଗୁଟେ ଭଞ୍ଜା ବତିର ଗୁੜ ଧୋଇକିରି ପାନ୍ ପିଇ ବୁତା। କାଁ ହେସି ଯେ ପାନ୍ ପିଇଲେ ମା ଗୋ? ଦେଖୁଛ ଗୋ, କାଁ ହେସି ଯେ, କାଁ ହେସି ଯେ ବସି। ଧନ ସମ୍ପତ୍ତି ହେସି। ଆର୍ କାଁ ହେସି? ରୋଗ ଦୁଃଖ କରସି। ଆର୍ କାଁ ହେସି? ନାଇଁ ଜୁଟଲା ନା ଜୁଟସି। ଆର୍ କାଁ ହେସି? ଆର୍ ଛୁଆ ପିଲା ନାଇଁ ହଉଥିଲେ, ଛୁଆ ପିଲା ହେସନ୍। ଦେଖୁଛ, ଏ ଭଞ୍ଜା ବତରା ମାନଙ୍କର ଛୁଆ ପିଲା ହେସନ୍, ଖାଇ ଖାଇ। ମାରିଦେଲା ମା ଗୋ, ଭାଇ ଗୋ। ହେ ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା। ଭଞ୍ଜା ବତରା ଅଶାନ୍ତି ହେଲେ ଯେତେ କମାରେ କୁଡ଼ାରେ ବି ଅଟେ ନାଇଁ, ଦାନା ଧରା ନାଇଁ ଦିଏ। ଯାହା ବି କମା ବୁର୍ ବୁର୍, ବୁର୍ ବୁର୍, ବୁର୍ ବୁର୍ ଉଡ଼ିଯିବା। କେନ୍ତା ନାଇଁ ରହେବା ରେ, ବୋଲୁଥିବୁ। ରାତ 7, 7 ହଜାର, 8, 8 ହଜାର। ଆର୍ ଭଞ୍ଜା ବତରା ଅଶାନ୍ତି ହେଲେ, ଗହ ଗହ ହେଲେ, ମହ ମହ ହେଲେ, ନିହିରା ଘର ଜୁଟସି, ଆକାଶ ଉତରା ଛିଡ଼ସି, ଆର୍ ହେନଟା ହେନେ ତିଦଲେ ଟପ୍, ହେନଟା ହେନେ ତିଦଲେ ଟପ୍, ହେନଟା ହେନେ ତିଦଲେ ଟପ୍। ଆଗେ ଯିବେ କାଁ ସେ ବେଟି ଆନଖା? ଗଲା ସରେ ବୁଲି ଆନବି। ଚାଲ ପଲା ମା। ତୋର ବୁଆ ଥୁତନା କେ, ମୋର୍ ମକର କେ ଦେଖ ଗୋ। ଇଟା ମୋର୍ ମକର, ଇଟା। କାଣା ସେ? ମା ପର କଙ୍କର ମୁଡ଼ିଆ। ଇଟା ମୋର୍ ମକର। ହଁ? ତୁଇ କାଣା କେ ଦେଖିକିରି ଦେଲୁ ଇଟା? ଆଜ୍ଞା, ଆଜ୍ଞା। କାଣା? ତାର କଲର କେ ଦେଖିକି ନେଇଥିଲି। ଇ ଶାଢ଼ୀ କଲର କେ ଦେଖବୁ କି ଥୁତନା କେ ଦେଖବୁ? ଏ, ଥୁତନା କେ କେତେବେଳେ ଦେଖନା ହେଲେ କନିଆ? କା ମୁହାଁ, ଇଟା ତ ସେ ବୁଲା ଘର ଗୁରୁ ମଠିଆ କେ ଉଠେଇଛୁ ତୁଇ। ଆଜ୍ଞା, ଆଜ୍ଞା। ଦେ, ଥୁଇ ଦେ, ତୋତେ ମଠିଆ ଚୁର କରିଦେ। ହଁ, ଠିକ କହୁଛୁ। ନା ଗୋ, ମଠିଆ ଚୁର ଇଟା ବଲବୋ। ଏ, ଚାଲ ଯିମା। କାହିଁ ଯିମା ଲୋ? ହେ ବାବୁ ଘର କେ। କେନ୍ ବାବୁ ଘର କେ? କେନ୍ ବାବୁ ଘର କେ? ହଁ। ନା ଗୋ, ହେ ବନପଡ଼ାର ଥାନା ବାବୁ ଘର କେ। କେନ୍ ଥାନା ବାବୁ ଘର କେ ମୁଇଁ ଯିମି? ଏ! ଆଁ? କାଣା ବୋଲଛୁ? ବାବୁ ବୋଇଲି, ଥାନା ବାବୁ। ବାବୁ ନୁହେଁ। ହେଁ? ଗୋପପୁରର ବାବୁ। ଓହୋ। ହେ ଗୋପପୁରର ବାବୁ ଘର କେ। ଆମେ ନାଇଁ ଯାଉଁ। ଏ, ତୁମେ ଯଦି ନାଇଁ ଯିବ, ପଛରେ ଦେଖ, ଇ ଗାଁ ମା ଠାଟ ପଟୁଆ ସବେ ଜାନିଛନ୍। ପିଲା ମରିଯିବି ବଲତା। ମରିଯାଉ ଗଲେ ମରିଯାଉ ପଛେ ଆମେ ନାଇଁ ଯାଉଁ ଲୋ। ବିଷ ମରା ଖାଇମି, ଆର୍ ରାଧା ଲାଗି ମରମି ବଲତା। ବିଷ ମରା ଖାଇଲେ ଟୁଣାଡୁ ମୁଡ଼ା ମୁଡ଼ା ଦୁବଲା ଦୁବଲା ଫେର୍ ଫଲ ବାହାରସି। ହେ ଗାଡ଼ି ଥି ଚପେଇ ହେଇକରି ହେଲେ ମରମି ବଲତା। ଗାଡ଼ି ଥି ଚପେଇ ଗଲେ ପିସି ଦେଲେ ଦୁଇ ଚାରି ହାତ ଲମ୍ବି ପଡ଼ସନ୍। ଯେନ୍ତା ସେନ୍ତା କରି ହେଲେ ମରମି ବଲତା। ଖୋ, ମୋର ଜାନ ଚାଲା ଯାଉଛ ଖାଇ ଖାଇ। ଠିକ୍ ଅଛି ଗୋ। ନାଇଁ ଯା ବୋଲଛନ୍। କହୁଥିଲି ମନ ଥିସି ଆର୍ ଫୁଲେଇ ହଉଥିସି। ଆବେ, ହେନ୍ତା ହେଲେ ଧର। କାଣା ଇଟା? ଇଟା ଚିଠି ଇଟା। କିଏ ଦେଇଛେ? ହେ ବୀରା ବାବୁ। ଯେ କାଣା ଲେଖା ହେଇଛେ ଲୋ? କେ ଜାନେ ମା କାଣା ଲେଖା ହେଇଛେ ଯେ ଦୁଇ ଯୁଗର ପର୍ସନାଲ ମ୍ୟାଟର। ହଁ, ଠିକ୍ ଅଛେ ବୋଲେ ପଢ଼ମି ଇଟା। ହଁ, ପଢ଼। ହେଲେ କାହାକେ ଦେଖାଇବ ନାଇଁ, ପର୍ସନାଲ ମ୍ୟାଟର। ହେଲା। ଘରେ କାଣା କାଣା ଖାଇବୁ? ଏ, କାଜି ମାତା। ଏ, କାଣ ମୁହାଁ ସତ? କେନ୍ ଆଡ଼େ ଯାଉଛୁ? ଯେନ୍ତା ଚାଲ୍ ବଲି ଦେନି ଗୋ ଦଦା। ଖସ୍, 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 ଖସ୍ ଯାଉଛେ। ବାଟେ ହାଟେ କେନେ ପିଇମି ଖାଇମି ବଏଲୁ। ଗାରସୁଆକେ ଧରିକିରି କୁଟମି ନ। ଏ ଶାଗୁଆଟା ଦେ ତ। ହଏ, ହଏ, ଟୋକା 20-30ଟା ପାଇଛେ ଯେ ଦେଖ ତ ରେ, ଆଉ କେନ୍ତା ମରି ଯାଉଛେ ଲୁଭେ ତୋର ନାଇଁ। କାମ କେ ଅଛେ? ଆର୍ ତୁଇ ଯେନ୍ ଲୋଡିଂ କରୁଛୁ, ଇନେ ଟିକେ ଥିବୁ କା, ମୁଇଁ ପଢୁଛି କି ନାଇଁ ଯେ ଦେଖସି। ଦେଖ ତ, ପଢୁଛେ କି ଦେଖ। ଏ ମକର। କାଁ ବୋଇଲ? ପଢ। କାଁ ବୋଇଲ? ପଢ ବୋଇଲି। କେନ୍ ପଢମି ଲୋ? ଆଗ କାଁ ବୋଲମି? କାଁ ବୋଇଲୁ ଯେ? ପଢ ବୋଇଲି। ପାଡ଼ ବୋଲ। ପଢ, ପଢ, ପଢ ବୋଲମି। ହଁ। ଏଇ, ହେଟା ପଢ, ପଢ, ପଢ। ଜଲଦି, ଜଲଦି। ହଁ। ହଁ, ପଢୁଛେଁ। ଆ ଦେଖ ତ, ହେଲେ କାହାକେ କହେବ ନାଇଁ ଭାଇ, ଦୂତୀ ଏନ୍ତା କାମ କରୁଛେ ବୋଲିକରି ମୋର୍ ଇଜ୍ଜତ ମହତ ସବୁ ହାନି ହେବା। ଏ ହେଡ଼କି ଗଣି ବୁଇଛେ, ଦୁ କରିଗଲେ ଛଅ ମାନ କମାତା, ତାର୍ ଘର ସଂସାର ଅଛେ, ତାର୍ ଛୁଆ ପିଲା ଅଛେ, ତାର୍ ମୁଂସ ଅଛେ। ହେନ୍ତା ବଏଲି ମୁଇଁ। କାଁ ବଏଲା? ତାର୍ ଛୁଆ ପିଲା ଅଛନ୍, ତାର୍ ମୁଂସ ଅଛେ, ତାର୍ ନାତି ଘଇତା ଅଛେ। ଏ! ନାତି ଘଇତା ବୋଲୁଛେ। କାଁସେ ବଲମି? ଆର୍ ମୁଇଁ କ୍ୟାଡ଼େ ଯିମି? ନି, ନି, ମୋର୍ ନାତିଟେ ଆର୍ ମୋର୍ ଘଇତାଟେ ଅଛେ ବଏଲି। ଓହୋ। ଇନେ ତୁଇ ବ। ତୁଇ ଦଉଛୁ ନୁନ୍ ଲଗେଇ କେନେ ମାରିଦେଲୁ ତ ଗୁଟେ। ମାରିଦେଲୁ ବଟେ। ମାରିଥିବା ଇ ହେନ୍ତା ସିଆଡ଼େ ସିଆଡ଼େ। ପଢ଼। ଆଗର ନା ପଢୁଛି କାଁ ତ ମତେ ନି ଦେଖେ, ରାଧା କେ ଦେଖ, ଦେଖ ତ। ହଁ, ଏ ମା ଗୋ, ଅଲଗା କାଣା ଲେଖି ଲୁଖା ଦେଇଛେ କାଁ ସେ? ମୁଁ ଫେସ୍ କେନ୍ଦା ଫୁସକୁନି, ଫେସ୍ କେନ୍ଦା ଫୁସକୁନି କରୁଛେ ବହୁ। ହଁ, ହଁ, ହସଲା ନ, ହସଲା ନ। ଏଇ, ଦେଖ ତ, ଏ ବହୁ, ନାଇଁ ଚିର୍, ମୋର୍ ମୁଡ୍ ଖାଇବୁ। ଆଗା ମରଣ ହରିଆ, ତୋର ବୁଆର ସୁପନା ଆଡ଼େ ଦେଖୁଛୁ। ଆ ଦେଖିଆ। କାଁ ବଏଲୁ? କାଁ ବଏଲୁ ବଲସି ତେ ଗୋ, କି କ୍ୟାଇ ବିହା ହେଲା ନ? ନାଇଁ ହେବା, ଆ ଦେଖ ତ, ଆନିକିରି ଧରେଇ ଦେଲି ଯେନ୍ତା, କହୁଥିଲି ପଢ଼ଲା, ପଢ଼ଲା, କାଣା ଭାବଲା, କାଣା ନି, ଆର୍ ଚିରି ଦେଲା ଗୋ। ଚିରି ହେଇଗଲା। ହଏ, ଚିରି ହେଇଗଲା, ତା। ଇ ବଢ଼ା ହାଣ୍ଡି ଛାଡ଼ୁ ଗୋ ମୁଇଁ ଦେଖସି ଯେ। ଯେ କାଁ ହେଲା ଯେ ଚିରିଲ ଇଟା? ନାଇଁ ଚିରମି କାଣା, ଭଲ୍ କଥା ମାନେ ଲେଖା ହେଇଛା। କାଁ ବୋଲି ଲେଖା ହେଇଥିଲା? କାଁ ବୋଲି ଲେଖା ହେଇଥିଲା ଜାନିଛ? କାଁ ବୋଲି କହତ? ହେ ପିଲା ତ ମାନ୍ୟରେ ମତେ ମାଇଁ ବୋଲବେ। ଆର୍ ଲେଖିଥିଲେ ଯେ ମାଇଁ ଗୋ, ମୁଇଁ ତମକୁ ଭଲ୍ ପାଉଛେଁ। ଆର୍ I love you ବୋଲି ଲେଖିଥିଲେ ଜାନିଛ? ଏ ମା, ହେଟା ତ ଚୁନୁରୁ ଥିଲା ମଧାର ନା। ବୋଇଲେ? ତୁମେ ବି ଆରେ ପଛେ ଲେଖି ଦେଇଛି ତ। କାଁ ବୋଲି କରି? ଭଞ୍ଜା ଗୋ, ନା ଗୋ ଭଞ୍ଜା, ହଁ ଗୋ ଭଞ୍ଜା, ନା ଗୋ ଭଞ୍ଜା, ସେମ୍ ଟୁ you ବୋଲି। ନାଇଁ ଜାନିଛେ, ଏ ମା ରାଧିକା।